መርሐባ ብኩም ሓይሳም ወሓይሳት መተቅብለትና፣ ናይ እለ ሰዓት ለአክባር ቀድመኩም። ሰልፍ አርእስ አክባር። ዮም እበ ገብአ ፍሑሳት 18 መዋጥን ኮሮና ቫይረስ ክምሰል ረክበዮም ተአከደ። ኩልየት ትጃረት ወዕሉም እጅትማዒ 792 ደረሳይ አድሐረት። እት አቅሊም ጋሽ በርካ ዲብ ክልኩል ሐይዋን ወፍገሪቱ ለረከዘ ተእሂል ተሀየበ። ዮም 10 ጁላይ ዲብ መዲነት ሞቃዲሾ ህጁም እርሃብ ገብአ። አሜሪካ ወእትሓድ ኤውሮጳ ጀማርክ እግል ልትሳምሐ አተፈቀያ። ገሽለት ኮሮና ቫይረስ እግል ክርዓት 75 ቢልዮን ዶላር ክምሰል ለአትሐዘ ተሐበራ። ተፋሲል ለአክባር ሐብሬ ምን ውዛረት ዓፍየት። ዮም 10 ጁላይ ዲበ መራክዝ ክልኩል አቃሊም ምግብ፣ ዐንሰበ፣ ግብለት ወጋሽ በርከ እበ ገብአ ፍሑሳት 18 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም፣ ስዕ ዲብ አስመረ አቅሊም ምግብ፣ ስስ እት ከረን አቅሊም ዐንሰበ፣ ክልኤ ዲብ ሰንዓፈ አቅሊም ግብለት፣ ዎሮት ዲብ ሞጎራይብ አቅሊም ጋሽ በርከ ክልኩላም ለጸንሐው ቶም። እሊ ክእነ ዲብ እንቱ፣ ዲብ እስብዳልያት አቅሊም ግብለት መራዐየት ገብእ እግሎም ለጸንሐት 16 መዋጥን እንዴ ሐየው ሱርሓም ዐለው። እብ አሳስ እሊ ብዝሔ ለኮሮና ቫይረስ ለረክበዮም መዋጥኒን አስክ እለ አምዕል እለ 6277 ባጽሕ ህላ፣ 5842 ምኖም እንዴ ሐየው ለትሳርሐው፣ 29 እብ ሞት ለትፈንተው፣ 406 አስክ እለ ሐን መራዐየት ለህለው ቶም። ውዛረት ዓፍየት 10 ጁላይ ሰነት 2021። እት መዲነት ዐዲ ቀይሕ ለህሌት ኩልየት ትጃረት ወዕሉም እጅትማዕየት ዮም 10 ጁላይ እተ ለወዴት ዓደት መድሐራት 792 ደረሳይ አድሐረት። ለአድሐረው 295 እብ ዲግሪ፣ 497 ሄኒ እብ ዲፕሎም ለአድሐረው ዲብ ገብኦ፣ 46 ምእታይት ምኖም አንሳት ተን። ዮም ዓመት ለአድሐረው መጃላት አግቡይ ጽብጠት ሕሳብ፣ እዳረት ትጃረት፣ እቅትሳድ፣ ማልየት፣ እዳረት ሸዐብ፣ ህግየ እንግሊዝ፣ ሀገጊት ኤርትርያ ወአምር ክቱብ፣ ጂኦግራፍ፣ ታሪክ፣ ሰሓፈት ወዔማት አክባር፣ ቃኑን፣ ዕሉም ሲያሰት ወእድንያይት ዕላቀት፣ ዕሉም አዳም ወአሳር፣ ፍኑን፣ ዕልም ሙጅተማዕ ወሽቅል እጅትማዒ፣ ባንኪንግ፣ እዳረት፣ ስያሐት ወነዳፈት ወእዳረት ሸዐብ ወፈን ለደርሰው ቶም። ዐሚድ ለኩልየት ዶክተር እስቲፋኖስ ሀይለማርያም እተ አስመዐ ከሊመት፣ ሀደፍ ለኩልየት እብ ድሩስ ወብሑስ አምር እዳረት፣ እቅትሳድ ወብስር አስበቆት ወመዲት ቱ ሐቆለ ቤለ፣ መቅደረት ወአምር ወጂብ ለበ ቅወት በሸር እንደ ፈሬት፣ እት አደቀቦት ዐማር እጅትማዕየት ወእቅትሳድ ዶራ ትቀድም ክምሰል ህሌት ሸርሐ። ኩልየት ትጃረት ወዕሉም እጅትማዒ በቃዐት ሙደርሲን እግል ተዓቤመ፣ ናይ ግራም መድሐራት በክት እግል ልርከቦ እበ ገብአ ሀለ ጀህድ፣ ዮም ዓመት 22 ሙደርስ ምኖም 10 ናይ ዶክትሬት ወ12 ናይ ማስተርስ ድራሰቶም ዲብ ለትፈናተየ ድወል ታብዖ ክምሰል ህለው እንደ ሐበረ፣ ሰማን እግል ዶክትሬት ወስዕ እግል ማስተርስ ለደርሶ እትሊ ሒን ከረም እግል ልትበገሶ ክምሰልቶም ሐበረ። እት ሰነት 2004 እበ ተአሰሰት ኩልየት ዕሉም እጅትማዒ ወኩልየት ትጃረት ወእቅትሳድ ሐልሐለ ለተአሰሰት ኩልየት ትጃረት ዕሉም እጅትማዒ፣ ምን ሰነት 2008 አስክ ሰነት 2010፣ 10,000 ደረሳይ እብ ዲግሪ ወዲፕሎም ክምሰል አድሐረት ወሳይቅ ለሐብር። እት አቅሊም ጋሽ በርካ ዲበ ክልኩል ሐይዋን ወፍገሪቱ ለረከዘ ተእሂል ተሀየባ። ተፋሲሉ ምን ሙሳ መሐመድ አድም። ፈሬዕ ውዛረት ሐርስ አቅሊም ጋሽ በርካ ምስል ፈሬዕ ከደማት ቀዋኒን ወመራቀበት እንደ ተዓወና፣ ምን ሰቦዕ ምዴርያት እግለ መጽአው 36 ሰብ መቅደረት ሐርስ ወአንፋር ሰብ ሽርከት መአሰሳት ዲብ አህምየት ክልኩል ሐይዋናት ወፍገሪቱ ለረከዘ ተእሂል፣ ምን ዮም 28 ጁን አስክ ዮም 4 ጁላይ ዲብ መዲነት ስነይ ሀባ። መስኡል ክልኩል ብቅል ወሐይዋናት ዲብ ምዴርየት ስነይ አሰይድ ዘርእሰናይ ጸጋይ እግል ኤሬና እተ ለሀበየ ሐብሬ፣ ለአንፋር እዳራት፣ ፈሬዕ ጀማርክ ወመአሰሰት ዘሪእ ወንዋይ ለሻረከው እተ ተእሂል፣ ዲብ ቀበት ዐድ እግል ልሳድፍ ለቀድር ሕማማት መዐደይ ሕዱድ፣ ፈረጎት ወመራቀበት፣ ሸነኮት ምን ቃኑን በረ ላቱ ዐደዮ ንዋይ ምን ወአስክ ግዋረ ድወል ወዲብ መራቀበት በቃዐቱ ለኢተአከደት ደወ ሐይዋናት ለረከዘ ክምሰል ዐለ ሸርሐ። አቅሊም ጋሽ በርካ ምስል ፊሐ ሕዱድ፣ ሐረከት ጥልቅት ናይ ንዋይ ትትርኤ ዲቡ ክምሰል ጸንሐት እንዴ ሐበረ፣ እለ ዛህረት እለ መራቀበት ሐቆመ ኢገብአት ዲባ፣ ዲብ ዓፍየት መጅተማዕ ወርዝቅ ንዋይ ለተአፈርህ ክምሰልተ እንዴ አብርሀ፣ ምን ዱለት እት ዱለት ለትገብእ ትጃረት ንዋይ፣ ፍገሪት ሔዋን ወደወ ንዋይ እብ አምር ወእጃዘት ውዛረት ሐርስ እግል ልግበእ ክም ወጅብ ሸርሐ። አሰይድ ዘርእሰናይ እንዴ አትላ፣ ዲብ ድዋርነ ለህለየ ድወል፣ ምን ሔዋናት ዲብ አዳም ለልሐልፍ ሕማማት ቅልዔ፣ ቲቢ፣ ነፍር ወመየምየም እብ ብዝሐ ክምሰል ልትረኤ እተን እንዴ ሐበረ፣ ለደርሰው ለከስበወ አምር እብ ዋጅብ እግል ልሽቀው እቡ ወዲብ መጅተማዕ እግል ለሓሉፈ አትፋቀደ። ዲብ ፈሬዕ ውዛረት ሐርስ አቅሊም ጋሽ በርካ መስኡል ውሕደት መራቀበት ርዝቅ ንዋይ አሰይድ ሰዐሬ አብርሃም እብ ጀሀቱ፣ ውዛረት ሐርስ መደረት ለኢትከልከለ ሔዋናት እንዴ ፈሀመት ከድም እተ ክምሰል ህሌት ሐቆለ ወድሐ፣ እግል ዝያድ ፍገሪት ዶር ለደርሰው እግል ልዕቤ ወፈሀም መጅተማዕ እግል ልትወቀል ክም ወጅብ ሸርሐ። ምዲር ምዴርየት ስነይ አሰይድ ስዩም ገብረኢየሱስ ህዬ፣ ለተእሂል ዶር እዳረት ወብዕዳም ሰብ ሽርከት ለለርአ ሰበት ቱ፣ ዲብ ሽቅሎም ክምሰል ሰድዮም እንዴ ሐበረ፣ እብ ጀሀቶም ለሽቅል እግል ልትዐወት እብ ቀልብ ናሴሕ ክም ከድሞ አከደ። ለደርሰውመ እብ ጀሀቶም፣ እብ ገበይ ቃኑን ወምን ቃኑን በረ ለገብእ ወራታት እግል ፈረጎት ለሰድዮም ፈሀም ካፊ ሰበት ከስበው፣ እግል ሰርገለ በርናምጅ ክም ከድሞ ሐበረው። እተ ሐልፈ ወርሕ ስስመ፣ ዲብ ክልኩል ብቅል ለረከዘ እሊ ለመስል ተእሂል እት መዲነት ስነይ ህዩብ ክም ዐለ ለልትዘከር ቱ። ዲብ ሙዴርየት መንደፈራ፣ ነዳፈት እንዴ ሐፈዝከ ዓፍየት ሙጅተማዕ እግል ትትሐፈዝ ገብእ ለህላ ወራታት ሐደ 60 ምእታይት ክምሰል ትሰርገለት ሐበረ። እሊ ዲብ 67 እዳረት ደዋይሕ ገብእ ለህላ ጅህድ ታምም፣ እሊ ዲብ 67 እዳረት ደዋይሕ ገብእ ለህላ ሽቁል እብ ነቃስ ነዳፈት ለመጽእ ሕማማት ዲብ ሀወኖት ዶር ዐቢ ቀድም ክምሰል ሀላ፣ ዲብ መርከዝ ዓፍየት ሙዴርየት መንደፈራ መስኡል ዓፍየት ገቢል አሰይድ ዮሴፍ ስብሃቱ ሐበረ። ሙዲር ሙዴርየት መንደፈራ አሰይድ ህዝቅያስ ውህበት እብ ጀሀቱ፣ መዓያ ለትመርሐ ነዳፈት ድዋር ለተአትናይት ሄራር ተአርእ ክምሰል ህሌት እንዴ ሐበረ፣ ለወራት ዲብ ሀደፋ እግል ትብጸሕ ሽቁል ሕበር ወመሻረከት ወፈዛዐት ሸዐብ ክምሰል ተአትሐዘ አፍሀመ። እተ መናሰበት ለተርፈያ ደገጊት እተ ህዩብ ለሀላ ሕዱድ ወቅት በርናምጀን እግል ለአትምማ መትፋቀድ ትቀደመ። ዲብ ሙዴርየት መንደፈራ ምን 67 እዳረት ደዋይሕ ለ39 ለበርናምጅ ክምሰል ሰርገለያ ለትረከበት ሐብሬ ተአፍህም። ሓይሳም መተቅብለትና ዲብ አክባር ካርጅ እግል ንትዐዴ ቱ። ዲብ አክባር ካርጅ ንትዐዴ፣ ዮም 10 ጁላይ ዲብ መዲነት መቃዲሾ ሶማል አንፋር ፖሊስ ለአመመ ህጁም እርሃብ ገብአ። እብ አሳስ ለህጁም እንትሓር አንፋር ፖሊስ ለብእቶም ምን ልውሕዶ ሰማን ነፈር ክምሰል ትቀተለው ወስዕ ክምሰል ጃርሐው ዔማታት አክባር ሸርሐያ። መስኡልየት ለህጁም ለረፍዐ ሐሽም ስሉሕ አልሸባብ፣ ኩሎም አረይ አንፋር ፖሊስ ክምሰልቶም ሕቡር ሀላ። ለሐሽም ስሉሕ እብ ፍንቲት ዲብ መዲነት ሞቃዲሾ እበ ወደዩ ህጁማት ትሉሉይ ከሳር አዳም ወአምን ዛይደት ክምሰል ህሌት መተቅብለት ለሐብሮ። አሜሪካ ወእትሓድ ኤውሮጳ እብ ቀድየት ሰዳይት ሸሪካት አፍረዮት ቦይንግ ወኤርባስ ዲብ ሕድ ለወደዉ ሐድ 12 ቢልዮን ዶላር ጀማርክ እግል ልትሳምሐ አተፈቀያ። ለእትፋቅየት ክፋል ናይላ ዝያድ 16 ሰነት ለጸንሐ እግለን ኢመፋህመት እግል ልባልሐ ለገብአት መፋህመት ክምሰልታ ትሸርሐ። ለእትፋቅየት አሜሪካ ወእትሓድ ኤውሮጳ ናይ ትጃረት ዕላቀተን እግል ለአተርዳ አርድየት ክምሰል ተአጠፍሕ ሀይአት ክልኤ ለጀሃት ሐበረው። እለ ክእነ ዲብ እንቱ፣ ብጽሕት ለህሌት እትፋቅየት አሜሪካ ዲብ ፈርያት አሉሚንዮም ወሐጺን እትሓድ ኤውሮጳ ለቀረረቱ ወሱክ ጀማርክ እብ ሐዲስ እግል ትርአዩ ክምሰል ትቀድር ለሐብር ክምሰልቱ ሰብ መቅደረት እቅትሳድ ለአፍህሞ። እብ ቀድየት ሰዳይት መአሰሰት አፍረዮት ጣይራን ቦይንግ ወኤርባስ ፍንጌ አሜሪካ ወእትሓድ ኤውሮጳ ለትከለቀት ኢመፋህመት ትጃረት ዲብ እድንያይት ሙነዘመት ትጃረት መታክል ጋብአም ክምሰል ጸንሐው ልትሀደግ። እግል ከርዕ ወሱክ ፈርሀት ገሽለት ኮሮና ቫይረስ ዓለም ዲበ መጽእ ሐምስ ሰነት ምን ልውሕድ 75 ቢልዮን ዶላር ክስአት ራስ ማል እግል ቲዴ እድንያይት ሙነዘመት ትጃረት ላኬት። ለዐበ ክፈል ለክሰአት ረአስማል ዲብ ጠወሮት ፍድኢት እግል ልውዓል ክምሰል ወጅብ ለእድንያይት ሙነዘመት ዲብ ዮም 9 ጁላይ አትፋቀደት። ዓለምና ዲብ ከርዐት መትወሳክ ገሽለት ኮሮና ቫይረስ ግረ ታርፈት ክምሰል ህሌት እንደ ሸርሐት ለሙነዘመት፣ ዲብ ዓፍየት ለትገብእ ክሰአት ረአስማል ክል ሰነት እግል ቲዚድ ተሐሰበት። እት ደንጎባ ወርሕ ዲሰምበር ሰነት 2019 ለትርኤት ገሽለት ኮሮና ቫይረስ አስክ እለ ዝያድ 4000 ሚልዮን ነፈር ፍድኢት ክምሰል ወአስክ እላ ክምሰል ኢትከረዐት ልትአመር። እብ ሰበብ ለገሽለት ዲብ እቅትሳድ ዓለም እብ ቀሊል እግል ልትሳረ ለኢቀድር ከሳረት ጃርየት ክምሰል ህሌት ተቃሪር ለአፍህሞ። ለገሽለት ዲባ እብ እቅትሳድ ቅዱማት ላተን ድወል ዓለምና እንዴ ኢተርፍ መሻክል ዓፍየት፣ እጅትማዕየት ወእቅትሳድ መሻክል ስብብት ክምሰል ህሌት ልትሀደግ። ሓይሳም መተቅብለትና አክባር ዲብላ ታምም ሀላ፣ እንዴ ኢሳረሕ ምንኩም አርእስ አክባር። ዮም እበ ገብአ ፍሑሳት 18 መዋጥን ኮሮና ቫይረስ ክምሰል ረክበዮም ተአከዳ። ኩልየት ትጃረት ወዕሉም እጅትማዒ 792 ደረሳይ አድሐረት። እት አቅሊም ጋሽ በርካ ዲብ ክልኩል ሐይዋን ወፍገሪቱ ለረከዘ ተእሂል ተሀየበ። ዮም 10 ጁላይ ዲብ መዲነት ሞቃዲሾ ህጁም እርሃብ ገብአ። አሜሪካ ወእትሓድ ኤውሮጳ ጀማርክ እግል ልትሳመሐ አተፈቀያ። ገሽለት ኮሮና ቫይረስ እግል ክርዐት 75 ቢልዮን ዶላር ክምሰል ተአትሐዘ ተሐበራ። ደሐን መየው።